ཨེ་ལོ་ར་བྲག་ཕུག། ཡ་ད་ཨིན་ནི་ཨེ་ལོ་རའི་བྲག་ཕུག་ན་ཨིན་ནོག། ཏེ་ནེ་ ཉི་མ་ཚན་ཏེ་རག་ཟེར་ཏེ་ཏི་བི་ཞིག་ཉོ་ཁན་ཅོས་པིན་པ། ད་ཏི་བི་བོ་ནག་པོ་ཞིག་མ་ནེ་མ་ཐོབ་ཟེར་ལེ་ཕི་ལོག་ཁོལ་པོ་ནི། ཆེད། ཨི་རྒྱབ་ནེ་ཨི་ཟོ་བ་མཐོང་འདུག། ཨོ་ཡ་ད་ཨི་འཁོར་ཞག་པོ། ཨི་མཐའ་འཁོར་བོ་ཨི་ཙོགས་ཤིག་མཐོང་འདུག། ཨི་ཡ་གཞོན་ཚང་མ་ཤིང་ནགས། ཏེ་ནེ་ཨི་གནས་པོ་ཨོ་རང་ག་བཱད། ཏེ་ནེ་ང་ཏང་ཅི་ཟེར་ཆོག་མ་ཧཱ་རཱཤ་ཏྲ། ཏེ་ནེ་མངའ་སྡེ་ནང་ཨིན་ནོག། ཏེ་ནེ་ཨོ་རང་ག་བཱད་ནེ་ཏེ་ནེ་ཨི་ཀ་ཏེ་ནེ་ཀི་ལོ་མི་ཊར་25 30 ཞིག་ག་རི་ཅོས་ཏེ་ཡོང་ན་ཏེ་རུ་སླེབས་འདུག། ཏེ་ནེ་ག་རི་ཡ་ཏེ་ནེ་ང་ཏང་སྣ་ཚོགས་ཐོབ་འདུག་ག་རི། ཏེ་ནེ་1500 2000 3000 འོ་ཟུག་སྣ་ཚོགས་འདུག། ག་རི་སོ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 ་ནེ་རགས་ཏེ། ཨེ་ལོ་རའི་བྲག་ཕུག་ནང་པའི་དགོན་པ། དགོན་པ་དང་པོ་ཨིན་ནོག། ཨེ་ལོ་ར་ནང་པའི་དགོན་པ་དང་པོ། ཨེ་ལོ་ར་ཨིན་ནོག་ལེ། ཨེ་ལོ་ར། ཨེ་ལོ་ར་ཨིན་ནོག་ལེ། ཨེ་ལོ་ར། ཨེ་ལོ་ར། ལྷ་དང་ལྷ་མོ། ཨེ་ལོ་ར། ཨེ་ལོ་རའི་བྲག་ཕུག་རྣམ་པར་བཞི་པའི་སྒོམ་ཞོར་རི་ཀ་ཨིན་ནོག། འདུ་ཁང་ཆེ་ཤོས་སྲོག་ཤིང་ཅན། འདུ་ཁང་ཆེན་མོ་ཅིག་ཅིག་འདུག་གི་ནང་ནེ་འདུ་ཁང་ཚང་མའི་ནང་ང་སྟོན་པའི་སྐུ་རེ་རེ་བཞུགས་ཏེ་འདུག། སྐོར་ར་འགྲོ་ས་འདུག་དེ་ཀ་ནེ་ཨིན་ནེ་སྐོར་ར་བཏང་སྟེ། དགེ་འདུན་པའི་བསང་མཆོད། थोड़ा हटाइए, थोड़ा हटाइए, इस साइड, इस साइड, इस साइड, हाँ। लाइट कम हो रहा है ना। नहीं, नहीं, हाथ। ठीक है। ཨི་ནི་ཡང་ཐོག་ས་གསུམ་པ་ཞིག་འདུག། ནང་པའི་དགོན་པ། ཡང་ཐོག་ས་གསུམ་པ་ཅིག་འདུག། དེ་ནས་ཨི་ཀ་དག་ས་དེ་སྔན་མ་ནང་གཅིག་པ་གཅིག་པ་འདུག། ཧ་ལམ་ཧ་ལམ། ཡིན་ནའང་ཨི་ཀ་ནས་ནང་ཁུལ་ལྷ་བྲིས་ཟིན་སོ་ཀ་ཟུག་ཀུན་སྐོས་ཀུན། Where that is? Go, let me down, down, down. इधर तो नहीं है। ཡང་ཁ་ཐོག་ཐོག་ས་གཉིས་པའི་ཁ་འཛེགས་ཏེ་ནང་ལ། काही ना काही पाहिजे, हे पण वेळ. कौन सा तारा? तारा, सितारा, सुजाता. हो. और एलोरा गुम्पे, ये कौन सा, कितना नंबर है? 11 नंबर। ནམ་བར་11པ་ཨིན་ནོག། དགོན་པའི་ནང་དེ་ནི་ཚང་མའི་སང་རྒྱ་ཅན་པོ་ཨིན་ནོག། དེ་ནི་ཨེ་ལོ་རའི་ནང་ནས་ཡུལ་ནང་པའི་ནང་ནང་པ་ནང་དེ་ནི་ཧིན་དུ་ནང་ཇེན་ནང་དེ་ནི་ཚང་ཀའི་དགོན་པ་འདུག། དེ་ནང་ནས་ཡུལ་ཁྱེར་དེ་ནང་ནང་པའི་དགོན་པ་འོ་ཁ་ཐོག་རྩ་གསུམ་བཞུགས་ཏེ་འདུག། དེ་ནི་ནང་ཁུག་ནས་དེ་ནི་འདུ་ཁང་གུན་ཆེན་མོ་སྐུ་གུན་དེ་ནི་སྣང་བརྙན་གུན་མ་ལྡེབས་རིས་དེ་ནི་འབུར་ལ་ཕིངས་ཏེ་དེ་ནི་མ་ང་ཏང་དྲག་པོ་བཞུགས་སེ་འདུག། དེ་ནི་ཡུན་ཁོང་ཁྱེར་ཏེ་ནང་ཨི་ཀ་ནས་དེ་ནི་ཨི་ཀ་དེ་ནི་རྡོ་དེ་ནི་བཞུགས་ཁན་ཨིན་ནོག། ང་ཏང་ཞུས་ན་སྒོམ་གཉེར་ཙོགས་ལ་དེ་ནི་བཞུགས་ཏེ་འདུག། བཞུགས། དག་ས་ནང་པ་ནང་ཏེ་ནེ་ཧིན་དུ་གུན་ནེ་ཏེ་བྲག་ཕུག་གུན་མང་ཆེ་མཇལ་ཚར། རྗེས་ནེ་བྲག་ཕུག་ག་མཇལ་ལ་ཆེད། ཆེན་པོ་ཞུ་ཆེད། ओ, नमस्ते। ཨི་རྒྱབ་ནེ་ཨི་ཟོ་བ་མཐོང་འདུག། ཨོ་ཡ་ད་ཨི་འཁོར་ཞག་པོ་ཨི་མཐའ་འཁོར་བོ་ཨི་ཙོགས་ཤིག་མཐོང་འདུག། རི་ནང་བྲག། ཨོ་ལེ། ཡ་ཇུ་ལེ།